ຄ້າຂອງລາວ ຄືຕົວຢ່າງເປັນເຊັດກະຕ່າຍນີ້ກໍຈະມີພວກສະໄປ ໝາກແຂ່ນກໍຈະມາແຕ່ພາກເໜືອ, ຊິນນາມອນກັບອົບເຊີຍກໍຈະມາແຕ່ທາງພາກໃຕ້. ໂຕຊາເປັນຊາພູສັນ ເປັນຊາຕົ້ນໃຫຍ່ ທີ່ເປັນຊາທີ່ມີຊື່ສຽງຂອງລາວ. ໂຕນີ້ມາຈາກຊຽງຂວາງ ພາກເໜືອເລີຍ. ໝາກນາວ ເປັນເຂົ້າ ເປັນໝາກກ້ວຍອົບແຫ້ງ. ໂຕນີ້ຈະເປັນສິນຄ້າໂອດອບ ລູກຄ້າສາມາດເລືອກມາເອງ ໂດຍເລືອກມາໃສ່ເອງຕາມຄອນເຊັບຂອງລູກຄ້າ. ສ່ວນມາກຈະເປັນເຄື່ອງເທດທີ່ແຫ້ງ ຂີງແຫ້ງ ຂິມິ່ນ ພິກໄທ ພິກໄທ ໝາກນາດ ໝາກແຂ່ນ. ເຜັດລຶກແລ້ວເຜັດຄາຢູ່ໃນປາກ ແລ້ວມັນໄມ່ໄດ້ເຜັດເໝືອນພຣິກໄທໄທທີ່ແບບເຜັດນົວໆ ແຕ່ອັນນີ້ເຜັດ ເຜັດ ເຜັດຈິງຈັງເລີຍ. ເປັບເປີຣີ ເປັບເປີຣີສູງມາກ. ແກງລຽງໜ້າຈະແບບເກີດໄດ້ງ່າຍ.